जुर्मा हतकुर्मी भयंकरी, माँ समारी हतकुर्मी साधक भयंकरी, वल्ली माँ जुर्मा माँ असमही। या जुर्मा हतकुर्मी भयंकरी, माँ समारी हतकुर्मी साधक भयंकरी, वल्ली माँ जुर्मा माँ असमही। अटल सिद्धि प्राप्त करने असुरेन्द्र दीर्घ 11 वर्ष हेलाणी तपस्या करुची। आसंता 5 वर्ष अटल सिद्धि प्राप्त करिब। एही दृश्यमान गाँर ना होची विलमपुर। विलमपुर आखपाख जगार मुख्य गाँ। केते पीढ़ी देवेंद्र वंशर लोक विलमपुर उपरे शासन करुछंती। देवेंद्र विलमपुर जमीदार। गाँ लोक ता शासन को आखि बंद करी पालती। जमीदार स्त्री राजेश्वरी गाँवर समस्या को निज समस्या बोली भावे आ कष्ट पड़िथिबा लोकों को साहाय्य भी करे। सेथिपाई गाँ लोके राजेश्वरी को बहुत भल पाउथिले। देवेंद्र राजेश्वरी को भल पाउथिला। निज जीवन ठारू भी अधिक निज स्त्री को भल पाए देवेंद्र। किंतु एपरि थिला जे विलमपुर सीमारे 2 पहाड़ मझिरे गोटे बहुत गभीर कूଅ अच्छे। से कूଅ को कहा जाए नर्ककुंड। से गाँ लोकों मान्यता थिला जे कूଅ होची नर्कर रास्ता। थरे कूअरे पड़िले भूतों हाथर मृत्यु निश्चित। आउ सहस्र भूतों को से नर्ककुंडरे बंदी करा जायछि। एही भली कहानी रूपरे लोक कथा कहूथिले, किंतु सत कथा जे विलमपुरे शासन करुथुवा देवेंद्र परिवारर पूर्वज वास्तव में केतेक राक्षस भूत और प्रेतों को से नर्ककुंडरे बंदी करी रखिछन्ति। आउ जदि काहाको मृत्यु दंड देबार थाए तेबे से कूଅ को ताको फोपाड़ी दियंती। एबे जाई एमिति केही नाहांती जे नर्ककुंडरे पड़िथिबा बंची जाइथिबो। सेथिपाई केही भी ता आख पाख को जाआंतिनी। तम वंशर लोक जो माने आमको एते वर्ष है बंदी करी रखिछन्ति क्या छाड़बुनि, समस्त को मारिबु। जेपरी केमिति थिला सेपटे महल समस्ते खुशी अछन्ति। कहीं राजेश्वरी गर्भवती। यह जानी देवेंद्र सबु चाकर को मिठा बांटुचंते। राजेश्वरी एबेठु तुमको सावधान थिबा कथा, कष्टर किछि काम करिबनी। जदि आमर पुओ हैला ताना भैरव, आ जदि झियो हैला भैरवी। तमर इच्छा मु तुमको कोन मन्ना करिछि? मु आम ग्राम देवता को मानसिक करिथिली, काली जाय मानसिक पूरण करिबे। ठीक अछि पळे जिवो, हेले 2 दिन रे अमावस्या अछि। तुमको तो जाना अछि आम गाँर समस्या विषय रे। अमावस्या परे जीव। अच्छा ठीक अछि, मु अमावस्या परे ही जीवी। विलमपुर अमावस्या कारणरू अमावस्या सबु लोक भयभीत थांती। कहीं अमावस्या दिन खराब शक्ति को आहुरी शक्ति मिल जाए। से नर्ककुंडरू जेमती कुआडे जाई न पारंतु पूर्वजों ठारू एबे जाए मध्य अमावास्या राति रे से नर्ककुंड थिबा जगारे जमीदार का सहित से दिन किछि लोक जाई नर्ककुंडरे 8 हांडी तेल ढाली तेरटा निया मसाल जले पछकु न देखि चली आसुले। तांकर मान्यता थिला भूतों को राशि तेल बहुत पसंद। से निज भोक मेंटेबा पई याको पियंती। सेथिपाई गाँ को केबे विपद पड़िनी। ता छड़ा 13टी निया मसाल सकाळ जाए जली थाए। भूत से निया रश्मिरे अमावास्या राति आसीनी बोली चिंता करिवे। भूतों को अन्य मनस्क करैबा पई नर्ककुंडरे मसाल जळै दियंती।
ସେଇଦିନ ସୀମାରେ ଥିବା ଗ୍ରାମ ଦେବତାର ମନ୍ଦିରକୁ ନିଜ ଆଣ୍ଠୁରୁ ତଳ ଯାଏଁ ପାଦରେ ନୂପୁର ବାନ୍ଧି ମାଟିକୁ ଥାପି ଥାପି ପୁରା ରାତି 16ଟି ଗାଁ ସାରା ଚାଲି ଚାଲି ଶବ୍ଦ ବାହାର କରୁଥିଲା। ସେଇ ନୂପୁରର ଶବ୍ଦ ଏତେ ଭୟଙ୍କର ଥିଲା ଯେ ଶୁଣୁଥିବା ଲୋକର ହୃଦୟ ସ୍ପନ୍ଦନ ଅଟକିଯିବ। ଗାଁରେ କେହି ଜାଣନ୍ତିନି ଯେ ନୂପୁର ଶବ୍ଦ କରି ଗାଁ ସାରା ଏମିତି କାହିଁକି ବୁଲୁଛନ୍ତି, ଆଉ କାହାର ସାହସ ବି ହେଇନି। ଯେପରିକି ଏମିତି ଥିଲା ଯେ ରାଜେଶ୍ୱରୀ କିଛି ଦିନ ପରେ ନିଜ ମାନସିକ ପୂରଣ କରି ସେ ପୁଣି ଗାଁକୁ ଫେରୁଥିଲା। ଗାଡ଼ି ଚକା କାଦୁଅରେ ଯାଇ ଫସିଗଲା। ତା ପାଖରେ ଏକୁଟିଆ ଚାଲିବା ଛଡ଼ା କୌଣସି ବିକଳ୍ପ ବି ନଥିଲା। ମାଲକିନ, ଆପଣ ଏଇଠି ଥାନ୍ତୁ, ମୁଁ ଗାଁରେ ଯାଇକି ଅନ୍ୟ ଗାଡ଼ି ନେଇକି ଆସୁଛି। ନାଇଁ, ଅଧିକ ଦୂର ନାହିଁ, ମୁଁ ଚାଲି ଚାଲିକି ପଳେଇବି। ଆଉ ଚାଲି ଚାଲିକି ଗଲେ ମୋ ଗାଁରେ ଏଇଠିକି ସାହାଯ୍ୟ କରିବା ପାଇଁ ଲୋକ ବି ପଠେଇଦେବି। ଏତିକି କହି ରାଜେଶ୍ୱରୀ ଏକୁଟିଆ ଚାଲି ଚାଲି ଗାଁକୁ ଆସୁଥିଲା। ହଠାତ୍ ଆକାଶ ପୁରା ଅନ୍ଧକାର ହୋଇଗଲା। ଖରାବେଳଟାରେ ଅନ୍ଧାର ହୋଇଗଲା। ଘଡ଼ଘଡ଼ି ସହିତ ବହୁତ ଜୋରରେ ପବନ ବର୍ଷା ବି ଆରମ୍ଭ ହୋଇଗଲା। ରାଜେଶ୍ୱରୀ ବର୍ଷାରୁ ଭିଜିବାରୁ ବଞ୍ଚିବା ପାଇଁ ଏପଟ ସେପଟ ଅନଉଥିଲା। ପଛରେ ଗୋଟିଏ ତାକୁ ବଡ଼ ଗୁମ୍ଫା ବି ଦେଖାଗଲା। ସେ ଦୌଡ଼ି ଦୌଡ଼ି ସେଇଠି ଯାଇ ପହଞ୍ଚିଲା। ତାହା ଥିଲା ନର୍କର କୁଣ୍ଡ। ବାହା ହେଇକି 3 ବର୍ଷ ହେଲାଣି ଆସିଲେଣି। ଏ ନର୍କକୁଣ୍ଡ ବିଷୟରେ ତ ମୁଁ ବହୁତ କିଛି ଶୁଣିଛି, କାହିଁ ଏତେ ତ କିଛି ଭିତରେ ଭୟଙ୍କର ନାହିଁ। ଏହା ଚିନ୍ତା କରି ବର୍ଷା କମ୍ ହେଲା ଯାଏ ସେଇଠି ରହିଲା, ତାପରେ ବାହାରିଗଲା। ମତେ ଗୋଟେ ସୁଯୋଗ ମିଳିଛି, ଆଉ ମୁଁ ତୋର ପାଉଁଜିରେ ତତେ ଆବାହନ ବି କରିଦେବି। ତତେ ମାରିକି ତୋ ଆତ୍ମା ସହିତ ମୁଁ ମୋ ଦୁନିଆକୁ ଫେରିଯିବି। ଆସୁଛି ମୁଁ। ଦିନ ବିତି ଯାଉଛି। କାଉକୁ ଆବାହନ କରିଥିବା ପ୍ରେତାତ୍ମା ନର୍କକୁଣ୍ଡରୁ ବାହାରକୁ ଯିବାରୁ ଅସମର୍ଥ ହେଇକି ସେଇଠି ବୁଲୁଥିଲା। ସେ ଏମିତିରେ ବି ସୁଯୋଗ ଖୋଜୁଥିଲା, ଆଉ ସେଇଦିନ ଥିଲା ଅମାବାସ୍ୟା। ସବୁବେଳ ପରି 8 ହାଣ୍ଡି ତେଲ ନେଇ ନିଆଁର ମଶାଲ ଜଳେଇ କୂଅରେ ରାଶି ତେଲକୁ ପକେଇ ପଛକୁ କେହି ନ ଦେଖି ଆଗକୁ ଚାଲିଲେ। ହଠାତ୍ ବହୁତ ଜୋରରେ ବର୍ଷା ହେଲା, ବହୁତ ଜୋର ପବନ। ସେଇ ପବନରେ ନିଆଁ ମଶାଲ ସବୁ ଲିଭିଗଲା। ଯେଉଁ ଭୂତ କାଉକୁ ଆବାହନ କରିଥିଲା ତାକୁ ନର୍କକୁଣ୍ଡ ପାର କରିବାର ସୁଯୋଗ ସେତେବେଳେ ମିଳିଲା, ଯେତେବେଳେ ନିଆଁ ମଶାଲ ଲିଭିଗଲା। ସେ ଉଡ଼ି ଉଡ଼ି ଆସି ମହଲ ଉପରେ ବସିଲା। ପ୍ରତିଦିନ ରାଜେଶ୍ୱରୀ ଯେଉଁ ଗୋଲାପ ବଗିଚାରେ ବୁଲୁଥିଲା, ସେଇ ଜମିରେ ଗୋଟେ ଅଣ୍ଡା ଦେଇକି ଉଡ଼ିଗଲା। ଭୂତଗ୍ରସ୍ତ ସେଇ କାଉ ଗୋଟିଏ ଅଣ୍ଡା ଦେଲା।
ଆଉ ନର୍କ କୁଣ୍ଡକୁ ଫେରି ଆସି ରକ୍ତରେ ଲତପଥ ହେଇ ମରିଗଲା। ରାଜେଶ୍ୱରୀ ଯିଏ ଏ ବିଷୟରେ କିଛି ବି ଜାଣିନଥିଲା, ଫୁଲ ପାଇଁ ଗୋଲାପ ବଗିଚାକୁ ଆସିଲା। ଆଉ ନ ଦେଖିକି ସେ କାଉ ଅଣ୍ଡା ଉପରେ ଠିଆ ହୋଇଗଲା। ଏ ହେ, ଅଣ୍ଡାଟା ଥିଲା, ହେଲେ ଅଣ୍ଡାଟା ଏତେ କଳା କାହିଁ ଦେଖାଯାଉଛି? ଏହା ଚିନ୍ତା କରି ସେ ସେଇ ଜାଗାରୁ ଚାଲିଗଲା। ରାଜେଶ୍ୱରୀ ସେଇ ଦିନଠାରୁ ଅଜବ ବ୍ୟବହାର କରୁଥିଲା। ରାତିରେ ପାଗଳ ପରି ଚିତ୍କାର କରି ଭୟାନକ ହସ ହସୁଥିଲା। ଦେବେନ୍ଦ୍ର ନିଜର ପରିଚିତ ବୈଦ୍ୟଙ୍କୁ ସମସ୍ତଙ୍କୁ ଡାକିଲା। କେହି କିଛି ବୁଝି ପାରୁନାହାନ୍ତି ସମସ୍ୟା କ'ଣ। ସାହେବ, ଆମ ରାଜେଶ୍ୱରୀ ମାଲକିନ ଯୋଉ ମୋହା ଗାଁରେ ଜନ୍ମ ନେଇଥିଲେ, ସେଇଠି ମନ୍ତ୍ରକାକି ନାଁର ମହାନ ତାନ୍ତ୍ରିକା ରହୁଛି। ବହୁତ ଭଲ। ଆମର ରାଜେଶ୍ୱରୀ ମାଲକିନକୁ ଛୋଟରୁ ଜାଣୁଛନ୍ତି, ତାଙ୍କୁ ଡାକିଲେ ଭଲ। ଜଣା ନାହିଁ କୋଉ ସାପ କୋଉଠି ଅଛି, ମନ୍ତ୍ରକାକିକୁ ଏବେ ଡକା ହଉ। ତା ପରଦିନ କିରାଣୀ ନିଜେ ମହୁଆ ଗଲେ ଆଉ ମନ୍ତ୍ରବାଲି କାକିଙ୍କୁ ସବୁ କଥା କହି ମନ୍ତ୍ରବାଲି କାକିଙ୍କୁ ନିଜ ସହିତ ବିଲମପୁର ନେଇ ଆସିଲା। ରାଜେଶ୍ୱରୀ ଯାହାର ଚେତା ନଥିଲା, ତାର ଦେଖାରେଖା ମନ୍ତ୍ରବାଲି କାକି କଲେ। ଆରେ ଡରିବାର କିଛି ନାହିଁ, ଗୋଟେ ପ୍ରେତାତ୍ମା ଆବାହନ କରିଛି, ମୁଁ ତାକୁ ଚଢ଼େଇ ଦେବି। ଏତିକି କହି ବେତାଳ ମନ୍ତ୍ର ମୁକୁଟକୁ ରାଜେଶ୍ୱରୀର ପେଟରେ ରଖି ମନ୍ତ୍ର ପଢ଼ିଲେ। ଗାବ୍ରାଜାମାନ ଗାବ୍ରାଜାମାନ ଜୋ। ଯେତେବେଳେ ମନ୍ତ୍ର ଜପ କରାଗଲା, ତେବେ ସଙ୍ଗେ ସଙ୍ଗେ ଆତ୍ମା ବାହାରକୁ ଆସିଗଲା। ଗୋଟିଏ ବୋତଲରେ ବନ୍ଦ କରି ତାକୁ ନେଇଯାଇ ମନ୍ତ୍ରବାଲି କାକି ନର୍କକୁଣ୍ଡ କୂଅ ବାହାରେ ଫୋପାଡ଼ିଦେଲା। କୂଅ ମୁହଁରେ ରକ୍ଷା କବଚ ବାନ୍ଧି ମହୁଆକୁ ପୁଣି ଫେରିଗଲା। ଏବେ ପାଇଁ ତ ଏତେ ସଙ୍କଟପୂର୍ଣ୍ଣ ପରିସ୍ଥିତି ନାହିଁ, କିନ୍ତୁ ଜୀବନ ପ୍ରତି ବିପଦ। ଦେବେନ୍ଦ୍ର ଚିନ୍ତିତ ହୋଇପଡ଼ିବ, ଯଦି ଏଇ କଥା ଏବେ କହିବି ତ। ରାଜେଶ୍ୱରୀକୁ ଆବାହନ କରିଥିବା ଆତ୍ମାକୁ ମନ୍ତ୍ରବାଲି କାକି ଛଡ଼େଇ ସାରିଲା ପରେ ରାଜେଶ୍ୱରୀ ଠିକ୍ ଅଛି। ମାସ ମାସ ବିତିଗଲା। ଆଜିକାଲିରେ ପ୍ରସବ ହେବ। ଅନୁସୂୟା କାକି ରାଜେଶ୍ୱରୀର ବହୁତ ଭଲ ଯତ୍ନ ନେଉଛନ୍ତି। ଅନୁସୂୟା କାକି ଦେବେନ୍ଦ୍ର ବାପାଙ୍କ ସମୟରୁ ହିଁ ତାଙ୍କ ଚାକରାଣୀ ରହିଛି। ସେ ବହୁତ ସଚୋଟ। ଦେବେନ୍ଦ୍ରର ବଂଶ ପାଇଁ ନିଜ ଜୀବନ ମଧ୍ୟ ଦେଇଦେବ। ତା ଛଡ଼ା ସେ ରାଜେଶ୍ୱରୀକୁ ବହୁତ ଭଲ ପାଏ। ପୁରା ନିଜ ଝିଅ ଭଳି ହିଁ ତାକୁ ଦେଖୁଥାନ୍ତି। ସେଇଦିନ ଅମାବାସ୍ୟା ଥିଲା। ଗାଁର ସବୁ ଲୋକ ଡରିକି କବାଟ ବନ୍ଦ କରିଦେଲେ ଘରର। ଗାଁର ପରମ୍ପରା ଅନୁସାରେ ଦେବେନ୍ଦ୍ର ଆଉ ତାଙ୍କ କିରାଣୀ, ପୂଜାରୀ ଆଉ ତାଙ୍କ ଅନ୍ୟାନ୍ୟ ଚାକରଙ୍କ ସହ କାଉଁରୀ ସହିତ 7-8 ହାଣ୍ଡି ରାଶି ତେଲ ଧରି ନର୍କକୁଣ୍ଡକୁ ଯାଉଥିଲେ। ଏପଟେ ରାଜେଶ୍ୱରୀର ପ୍ରସବ ପୀଡ଼ା ଆରମ୍ଭ ହୋଇଗଲା। ଅନୁସୂୟା କାକି ଆଉ ଦାଇ ମା ରାଜେଶ୍ୱରୀକୁ ପ୍ରସବ ପାଇଁ ପ୍ରସ୍ତୁତ କରୁଛନ୍ତି। ନର୍କକୁଣ୍ଡରେ ତେଲ ପକେଇ ଆଉ 13ଟି ମଶାଲ ଜ୍ୟୋତି ଜଳେଇ ସେମାନେ ପଛକୁ ନ ଦେଖି ନିଜ ନିଜ ଘରେ ପହଞ୍ଚିଗଲେ। ଅଧା ରାତି ହୋଇସାରିଥିଲା। ପୂଜାରୀ ନିଜ ଆଣ୍ଠୁ ଯାଏ ନୂପୁର ବାନ୍ଧି ଭୟଙ୍କର ଶବ୍ଦ କରି ଗାଁ ରାସ୍ତାରେ ବୁଲୁଛି। ଅଧା ରାତି 12:02 ରାଜେଶ୍ୱରୀ ଗୋଟିଏ ଛୁଆକୁ ଜନ୍ମ ଦେଲା ଆଉ ପ୍ରସବରେ ହିଁ ତାର ମୃତ୍ୟୁ ହୋଇଗଲା। ଆଖି ଖୋଲନ୍ତୁ, ଆପଣଙ୍କର ପୁଅ ହେଇଛି। ସାନ୍ତାଣୀ, ଉଠନ୍ତୁ ଉଠନ୍ତୁ। ପୁଅ ଜନ୍ମ ହେବାର ଖୁସି ଦେବେନ୍ଦ୍ରର ମୁହଁରେ ନଥିଲା। ଦେବେନ୍ଦ୍ର ଏହି କଥା ଜାଣି ବହୁତ ଦୁଃଖିତ ହେଲା ଯେ ତା ସ୍ତ୍ରୀ ରାଜେଶ୍ୱରୀ, ଯାହାକୁ ସେ ବହୁତ ଭଲ ପାଉଥିଲା, ତାର ମୃତ୍ୟୁ ହୋଇଯାଇଛି। ସିଏ ନିଜ ଛୁଆକୁ ଘୃଣା କଲା,
कहीं से चिंता करुला ता स्त्रीर मृत्युर कारण होची तार छुआ। देवेंद्र को भैरवर मुह देखा भी पसंद नथिला। सेई दिन ठारू भैरवर जत्न सबु जिनस अनुसया काकी करुथिले। से भैरव को एते भल पाइबा दौथिला जेमिति कि से तार निज नाती। एही भली बहुत वर्ष बीतीगला। या जुर्माहा हतकुर्मी भयंकरी मासमयी साधा खतकुर्मी भयंकरी वर्जी वल्लाया जुर्मा मासमही। या जुर्माहा हतकुर्मी भयंकरी मासमयी साधा खतकुर्मी भयंकरी वर्जी वल्लाया जुर्मा मासमही। शाबाश असुरेंद्र शाबाश। तमर साधनारु प्रसन्न है कि सबुठु शक्तिशाली पाताल मुकुट को नहीं गला। ए निया धनसीमी अटल धनसीमी एबे किए मो आगु को आसी पारिबनी। ए पृथ्वी रे मोठु भला किए नहीं। मु गोटे ही मनीष जहाँ पाखरे अटल सिद्धि अच्छी किए भी लड़ी पारिबेनी। मो आगु को आसुथिबा लोक को शेष करवा मो पाई किछि नुहे। अटल लोकरु भी अन्य लोक अच्छी अटल सिद्धि शक्तिशाली। मु माने हेले भी ताठु बड़ शक्ति अच्छी। मते अजय शक्ति नेबाकु हेले कौन करिबाकु पड़िबो? मते सबुठु शक्तिशाली व्यक्ति हेबार अछि। मते कौन करिबाकु पड़िबो? कौन दरकार मते? तमकु अष्टनेत्र अर्जन करिबाकु पड़िबो। अष्टनेत्र सेटा कोठी? कुह अटल कुह सेटा कोठी? एथिरे जेतिकी भी कष्ट थाओ मु ताकु अर्जन करिबी। एटा एते सहज नुहे जेतिकी तमे भाबुछ। अष्टनेत्र होछि 8टा आंगुली थिबा हाथ। जहाँ पाखरे से हाथ अछि ताहा पाखरे अजय शक्ति अछि। एठी पृथ्वी तले 7टा लोक अछि अटल विटल सुतल तलातल महातल रसातल पाताल। पृथ्वी रे बेताल एमिति 8 शक्ति अछि। गुरिमा महिमा गरिमा लगिमा स्पर्शन प्रकामाय वशीकरण पुत्रा। एटा से हाथ जोठी 8टा आखि अछि। जदि प्राप्त करिनब 8टा लोकरे नियंत्रण परि हब। ए ब्रह्मांडर सबु भूत प्रेत यांत्रिक शक्ति गुड़ा तमर नियंत्रण रे हब। प्रत्येक शक्ति को प्राप्त करिकी 8टा शक्ति को निज अधीन करबाकू अष्टनेत्र प्राप्त हब। मु कहिथिली ना अष्टनेत्र को प्राप्त करबा एते सहज नुहे। एटा सहज हबनी हेले पृथ्वीर सबुठु शक्तिशाली व्यक्ति हेबाकू मते कि अटके पारिबनी। जेमिति हेले भी मु अष्टनेत्र अर्जन करिबी नहले आकु अर्जन करी करी मरी जीवी। ठीक अछि। कूर्मा शक्ति को केमिति अर्जन करिब ए ग्रंथ रे अछि। प्रथमे कूर्मा शक्ति को अर्जन कर तापरे मु कहिबी केमिति अन्य गुड़ाकु तमे अर्जन करि पारिब। एपरी कही असुरेंद्र को कूर्मा ग्रंथ दे अटल अंतर्ध्यान होइगला। असुरेंद्र अटल सिद्धि प्राप्त करिबा सहित निज स्व ग्राम गला। आ गुंफारे देखिला तेबे खाली 2टी पिंजरा पाखरे जेजी सत्रिकार कंकाल पड़िथिबार देखिला। आई सत्रिका मोर सफलता न देखिकी मरीगल। एटा केमिति हेला? तम मृत्युर कारण किए? यह चिंता करी से निज अतल शक्ति मंत्र जप करी सात्विकर आत्मा को आवाहन कला। या जुर्माहा हतकुर्मी भयंकरी मासमयी साधा खतकुर्मी भयंकरी वर्जी वल्लाया जुर्मा मासमही। वर्जी वल्लाया जुर्मा मासमही। तते आहुरी शक्तिशाली करबा पाई मो तोरी नक्षत्र जन्म होइतिबा झियो को बंदी करथिली। मु बहुत आशा करथिली जेबे अतल शक्ति सहित तमे पुणी फेरिबो तेबे मु तोर बाहागर ता सहित करदेबी। किंतु मो तथस्तु सुआ कारण आकस्मिक भावे मरीगली। आ से झियो भी मंत्रवाली काकी गोटे तांत्रिक साहाय्य रे बंची जाइथिला। जहा किछि घटिथिला सब विस्तार रे कहिला। मु तमको निज अटल शक्ति गोटे भयंकर प्रेतात्मा करदेवी।
ଯେମିତି ତମେ ଅଷ୍ଟନେତ୍ରକୁ ପ୍ରାପ୍ତ କରିବା ପାଇଁ ମୋତେ ସାହାଯ୍ୟ କରିବ। ନିଶ୍ଚୟ, କହ କ'ଣ କରିବାର ଅଛି? କୁର୍ମା ଶକ୍ତି ଅର୍ଜନ କରିବାକୁ ପଡ଼ିବ। କୁର୍ମା ଶକ୍ତି ଅର୍ଜନ କରିବା ପାଇଁ 13 ବର୍ଷ କାହାକୁ ନ ଦେଖା ଦେଇକି, ଆଉ ମୋର କଥା କାହାକୁ ବି ଶୁଭିବନି। ନଗ୍ନ ଅବସ୍ଥାରେ କୁର୍ମା ମନ୍ତ୍ରର ଜାପ କରିବାକୁ ପଡ଼ିବ। ସେଥିପାଇଁ ଯେତେ ବର୍ଷ ମୁଁ 13 ବର୍ଷ ପୂର୍ଣ୍ଣ ନ କରିଦେବି, ବକ୍ରୁର ଖଣ୍ଡା ନ ଅର୍ଜନ କରିଦିଏ, ସେତେ ସମୟ ମୁଁ କାହାକୁ ଦିଶିବିନି। ତାପରେ କ'ଣ କରିବାର ଅଛି ତାହାର ବିବରଣ କ୍ରୁର ପୁସ୍ତକରେ ଅଛି। ଏବେ ତମେ ଯାଇକି ଭୂତର ଘାଟିରେ ପଳାଅ। ଭୂତଙ୍କ ଘାଟି? ସେଇଟା କୋଉଠି? କହୁଛି, ସବୁ କିଛି କହୁଛି। ତା ଆଗରେ ତମକୁ ଭୂତ ଘାଟିରେ ନେଇଯିବା ପାଇଁ ମୋତେ ଗୋଟେ ପ୍ରେତାତ୍ମା ଦରକାର। ଏପରି କହି ନିଜ ଅତଳ ଶକ୍ତିରେ ଅଗମ୍ୟ ଲୋକରୁ ଗୋଟିଏ ଆତ୍ମାକୁ ଡାକି ଆଣିଲା। या जुर्मा हतकुर्मी भयंकरी, मासमयी साधक हतकुर्मी भयंकरी, वर्जी वल्लाया जुर्मा मासमही, वर्जी वल्लाया जुर्मा मासमही। ମତେ ପୃଥିବୀକୁ କିଏ ଆଣିଲା? ମୁଁ ଅଗମ୍ୟ ଲୋକର ବାସୀ। ମତେ ପୃଥିବୀ ପୃଷ୍ଠକୁ ଟାଣି ବହୁତ ଭୁଲ କଲୁ। ମତେ ମୋ ଲୋକକୁ ପଠା। ପାଟି ତଳେ, ପାଟି ତଳେ। ମୁଁ ଅଟଳ ଲୋକର ଅଧିପତି। ମୋ ପାଖରେ ଅଟଳ ମୁକୁଟ ଅଛି। ମୋ ସାମ୍ନାରେ କିଛି କରିପାରିବନି। ତମେ ଭସ୍ମ ହେଇଯିବ। ଆଜିଠୁ ତମେ ମୋର ଗୋଲାମ। ମୁଁ ଯାହା କହୁଛି ସେଇଟା କର। ଠିକ ଅଛି, ତମେ ଯାହା କହିବ ମୁଁ ସେୟା କରିବି। ହେଲେ ମତେ ପୃଥିବୀ ପୃଷ୍ଠକୁ ତୁ କାହିଁକି ଡାକିଲୁ? ଭୂତ ଘାଟିର ଆଖପାଖର ସବୁ ଜଙ୍ଗଲର ସୁରକ୍ଷା ତମେ କରିବ। ତମେ ଗାଁର ସୀମାକୁ ଛାଡ଼ିକି ଗାଁରେ ପଶି ପାରିବ ନାହିଁ। ବାହାରୁ ଗାଁ ଭିତରକୁ କାହାକୁ ଆସିବାକୁ ଦବନି। ଗାଁର ଭିତରୁ ଗାଁର ସୀମା ବାହାରେ କିଏ ବି ଆସିବା କଥା ନୁହେଁ। ଯଦି ଆସିବେ ତମେ ଜାଣିଛ ନା କ'ଣ କରିବାକୁ ପଡ଼ିବ? ଜାଣିଛି ଜାଣିଛି। ଭୂତଙ୍କ ଘାଟିର ସେ ଗାଁରେ କ'ଣ ଅଛି? ମୃଗାବତୀ। ଅସୁରେନ୍ଦ୍ରର ଆଦେଶରେ କମଳାର ଆତ୍ମା ସେ ଭୂତ ଘାଟିକୁ ଚାଲିଗଲା। ଭୂତଙ୍କ ସେ ଘାଟି କୋଉଠି ଅଛି? କୋଉଠି ଅଛି? ଯେତେବେଳେ ଭୂତ ଘାଟିରେ ଯିବ ତମକୁ ଜଣା ପଡ଼ିଯିବ। କସାଧ୍ୟ, ପସାଧ୍ୟ, ମୃଗାଧ୍ୟ, ଏ 3 ଜଣଙ୍କର ମା ମୃଗାବତୀ ଥିଲା। ହେଲେ ଏ 3ଟା ଶକ୍ତି ନଷ୍ଟ ହେଇଯାଇଛି। ହେଲେ ମୃଗାବତୀର ଶିଲା ସେ ଗାଁରେ ଏବେ ବି ଅଛି। ତାକୁ ଖୋଳିକି ବାହାର କରିବାର ଅଛି। ଆମକୁ ଗୋଟେ ନର ଆଉ ଗୋଟେ ମାଦା ଦରକାର, ଯାହାର ଜନ୍ମ ଅମାବସ୍ୟାର 12ଟା 2ରେ ହେଇଥିଲା, ଯାହାର ଜନ୍ମ ପରେ ମାର ମୃତ୍ୟୁ ହେଇଯାଇଛି। ଏଇ ନିଅ କାଲାକ୍ଷୀ ଦର୍ପଣ। ଆଜିଠୁ 10 ବର୍ଷ ପରେ ଏ ଦର୍ପଣରେ ମୁଁ ଯାହାକୁ କହିବି ଖୋଜିବ, ଏ ଦର୍ପଣ ତାଙ୍କୁ ଦେଖେଇବ। ତାଙ୍କୁ ଆଣିକି ଭୂତ ଘାଟିରେ ସେତେ ସମୟ ବନ୍ଦୀ ରଖ, ଯେତେ ସମୟ ମୁଁ କୁର୍ମା ଖଣ୍ଡ ନେଇକି ନ ଆସେ। ତାଙ୍କର ବଳିରୁ ମୋତେ କୁର୍ମା ଶକ୍ତି ମିଳିବ। ଅନ୍ୟ 7ଟା ଶକ୍ତି ବି ନିଜ ଅଧୀନ କରିକି ଅଷ୍ଟନେତ୍ର ପ୍ରାପ୍ତ କରିବି। ପୃଥିବୀରେ ସବୁଠୁ ଶକ୍ତିଶାଳୀ ତାନ୍ତ୍ରିକ ହେବି। କିଏ ମୋ ସହିତ ଲଢ଼ି ପାରିବେନି। କୁର୍ମା ଗ୍ରନ୍ଥରେ କେବେ କ'ଣ କରିବାର ଅଛି ସବୁ କିଛି ଲେଖା ହେଇଛି। କିଛି ସନ୍ଦେହ ହେଲେ ଯାହା ଗ୍ରନ୍ଥରେ କହୁଛି ସେଇଟା ହିଁ କରିବ। କାଲାକ୍ଷୀ ଦର୍ପଣ ତମର ପ୍ରଶ୍ନର ଉତ୍ତର ଦେବ। ଆଇ ଗୋଟେ କଥା ଅଛି, ତମେ ପିଶାଚରେ ପରିବର୍ତ୍ତନ ହଉଛ। ନ ପଚାରିକି କାହା ଘରକୁ ତମେ ପଶିବନି। ଯେମିତି ହେଲେ ବି ସକାଳ ସମୟରେ ତମେ ବାହାରକୁ ଆସିବନି। ତମକୁ ଅନ୍ଧାରରେ ରହିବାକୁ ପଡ଼ିବ। କେବଳ ରାତିରେ ହିଁ ବାହାରକୁ ଆସିବ। ସକାଳର ଆଲୁଅ ତମ ଉପରେ ଯଦି ପଡ଼ିବ ତମେ ଭସ୍ମ ହେଇଯିବ। ସାବଧାନ ରହିବ। या जुर्मा हतकुर्मी भयंकरी, मासमयी साधक हतकुर्मी भयंकरी, वर्जी वल्लाया जुर्मा मासमही, वर्जी वल्लाया जुर्मा मासमही। ଏତିକି କହି ମନ୍ତ୍ର ପଢ଼ିବା ଦ୍ୱାରା ତା ମୁକୁଟରୁ ପ୍ରକାଶ ଉତ୍ପନ୍ନ ହେଲା। ସାତ୍ରିକାର କଙ୍କାଳ ଉପରେ ପଡ଼ି ଆଉ ଏକ ବିକୃତ ପିଶାଚରେ ବଦଳିଗଲା। ଭୟଙ୍କର ଚୁଟି, ଦୁର୍ବଳ ଶରୀର ସହିତ ମୁନିଆ ଦାନ୍ତ ସହ ଭୟଙ୍କର ଦେଖାଯାଉଥିଲା ସାତ୍ରିକା। ଅସୁରେନ୍ଦ୍ର ସାତ୍ରିକାକୁ ବିସ୍ତାରରେ କହିଲା, କ'ଣ କରିବାର ଅଛି? ଆଉ କୁର୍ମା ଗ୍ରନ୍ଥ ସାତ୍ରିକାକୁ ଦେଇ ଅତଲ ଲୋକ ପାଇଁ ବାହାରିଲା। ଅଧା ରାତି ହେଉଥିଲା। ଭୂତଙ୍କ ଘାଟି ଗାଁରେ ସବୁ ସୁନସାନ ଅଛି।
असुरेन्द्र जो स्थान कही सात्रिका से जगार ही खोलुची। बहुत गभीर जाए खोलिला परे ताल गछ भली गभीर मृगावतीर शिला मिलिला। ताहा शिला थिला किंतु ताहा बहुत भयंकर देखा जाउथिला। से शिला को बाहर को काढ़ी गाँ मझिरे थिबा जलधार भंडार उपरे रखिबा परे परिवेश संपूर्ण बदलिगला। आकाश रे घोर शब्द सहित बिजुलीर गर्जन सहित बहुत जोरे पवन, वर्षा, बहुत जोर वर्षा। काउंक चित्कार रे पूरा गाँ रे चलचंचल हो गला। भूला कुकुर डरी जाए बहुत जोरे भोकुचंती। गाँ रे केही किछि भी बुझी पार नथिले। अरे ए पागरे वर्षा केमिति होउछि मु तो किछि बुझी पारुनी। मते लागुछि अशुभ किछि घटिबो। कौन जेजे बापा छोट छोट कथारे तमे डरी जाउछ। आकाश अछि गर्जन हब, गर्जन हेले वर्षा हब। तमे सोई पड़। जेपरी कि एमिति थिला। विलमपुर रे भैरव एबे 6 वर्षर होई जाइथिला। अनुसया काकी निज नाती भली भैरव को पालुथिले, बहुत जत्नर सहित स्नेह करुथिले। देवेंद्र धीरे धीरे राजेश्वरीर मृत्यु विषय रे भूली गलानी, किंतु भैरव प्रति तार राग आज जाए भी कमुनी। भैरव गोटे छोट छुआ, यह न चिंता करी सब बेले घृणा करुथिला। देवेंद्र को भैरवर मुह देखिया भी पसंद नथिला। किछि दिन परे से पाख गाँ रे जमी जुमा काम सारी गाँ को फेरुथिला। घोड़ा उच्च पहाड़ रास्ता दे जाउथिला। संजोगर सहित गाड़ीर चक्का भांगीगला। देवेंद्र तले गली पड़ा आ चट्टाण रे तलू पड़ी झरणा रे से भासीगला। दुई दिन परे देवेंद्रर चेता फेरिला। उठिकी देखिला तो देवेंद्र जंगल भितर गोटे छोटिया घरे थिला। आखि खोलिलु रे पुआ, 2 दिन हेलाणी आखि जमारू खोलु नथिलु। काकी मु एठी केमिति आसिली? मोते गोटे झरना रे पड़िबा मने अछि, तापरे किछि मने नाही। एते बेले मो नातुणी सुहाद्रा पानी आनिया को जाइथिला। सेते बेले देखिला तमे पानी रे भासुथिलो। ये तुमको घर को नहीं आसिला और 2 दिन हेलाणी जड़ी बूटीर रस तुमको ही पेउची। बाहर को जाई सुहाद्रा को नहीं आसिले। देवेंद्र को प्रथम नजर रे ही सुभद्रा सह भल पाइबा हो जाइथिला। तार कारण यह भी थिला, सुभद्रा किछि किछि देखिया को राजेश्वरी भली थिला। देवेंद्र निज मृत स्त्री राजेश्वरी भली देखा जाउथुवा सुभद्रा को विवाह करबा को स्थिर कला। सुभद्रा भी देवेंद्र को बाहा हबा पई राजी होई गला, किंतु गोटिए शर्त जे ताठारु जन्म नैथिबा गोटिए छुआ ही संपत्तिर उत्तराधिकारी हब। देवेंद्र परे तांकर प्रथम छुआ ही जेमिति उत्तराधिकारी हब। केवल सेमाने ही संपत्तिर अधिकारी हेबे। जदि देवेंद्र को एथिरे किछि असुविधा नाही तेबे ही से तांको विवाह करिबो बोली कहिला। देवेंद्र भले पाइबा पई सबु शर्तरे हाँ करदेला। एमितिरे भी देवेंद्र भैरव को घृणा करुथिला। ता छड़ा से आभारी थिला जे सुभद्रा ता जीवन बंचेला। सेथिपाई सुभद्रा सह विवाह करी निज सहित बेलमपुर को नहीं आसिला। सुभद्रा बहुत भल, किंतु गोटे प्रकार ईर्षा भी अच्छी। आसु आसु ही शर्त रखिला भैरव घरे रही पारिबनी। देवेंद्र दासी अनुसया काकी को डाकी आजिठु भैरवी चाकर मानक सहित महल पछरे भी चाकर माने आपणक सहित थिबे। ताकू महल रे पशिबाकू देबेनी। ताकू एटा भल से कहि दियो। सुनिश्चित कर से सुभद्रा आगे जीव नाही। ना ना, सुभद्रा भी तार मुह देखिबाकू चाहुनी। ठीक अछि बाबू, आपण जहा कहउचंती ठीक। हेले भैरव आपणकर ही पुआ, ता देहरे जमीदार रही रक्त दौड़ुची। काकी छोट बेलू मु आपणको जानुछि, आपणकर सम्मान करूछि, सेथिपय आपणकर कथा शुणुछि। आपण जगह आउ किए थिले ताकू धक्का देकी घररू बाहर कर देई थांती। आपण मोर कोनोसी संबंधी नहीं, आपण मोर विरोध करिवे।
ଦେବେନ୍ଦ୍ର ଠାରୁ ଗାଳି ଶୁଣି ଅନୁସୟା କାକି ମନ ଦୁଃଖ କରି ସେଇ ଜାଗାରୁ ଚାଲିଗଲା। ଯେପରିକି ଜମିଦାର କହିଲେ, ଭୈରବ ଆଉ ସେଇଦିନଠୁ ମହଲ ଭିତରକୁ ଆସିଲାନି। ମହଲ ପଛପଟେ ଥିବା ଚାକରଙ୍କ ଝୁମ୍ପୁଡ଼ିରେ ସେ ପାଳୁଥିଲା। କିରାଣୀ ଶତ୍ରୁଘ୍ନ ବି ଅନୁସୟା କାକିଙ୍କ ଭଳି ଭୈରବକୁ ବହୁତ ଭଲ ପାଉଥିଲେ, କାହିଁକିନା ମୃତ ରାଜେଶ୍ୱରୀକୁ ସେ ନିଜ ଝିଅ ଭଳି ଭାବୁଥିଲେ। ସେଥିପାଇଁ ତାଙ୍କ ଛୁଆ ଭୈରବକୁ କିରାଣୀ ଶତ୍ରୁଘ୍ନ ବି ବହୁତ ଭଲ ପାଉଥିଲେ। ଯେବେ ବି ସମ୍ଭବ ହେଉଥିଲା ସେ ଭୈରବକୁ ଭଲ ମନ୍ଦ ସବୁ ବୁଝାଉଥିଲେ। ଆଉ ଜମିଦାରଙ୍କ ପାଖରେ କାମ କରୁଥିବା ବିକ୍ରମ ସାମନ୍ତଙ୍କ ପାଖରେ ଘୋଡ଼ା ଚଳା, ଖଣ୍ଡା ଚଲେଇବା, ଶସ୍ତ୍ର ଜ୍ଞାନ ଶିଖୁଥିଲେ। ଦେବେନ୍ଦ୍ର ଏଇ ସବୁ ଜିନିଷ ବୁଝିବାକୁ ହିଁ ଚାହୁଁନଥିଲେ। ସେ ବର୍ତ୍ତମାନ ନିଜ ନୂଆ ସ୍ତ୍ରୀଙ୍କର ଭଲ ପାଇବାରେ ବୁଡ଼ିଥିଲେ। ସୁଭଦ୍ରାର ପୁଅ ୟଶବନ୍ତ, ଝିଅ ଗୀତାଞ୍ଜଳି ବଗିଚାରେ ଜମିଦାରଙ୍କ ସହ ଖେଳୁଥିଲେ। ସେ ଦି ଜଣ ଜାଣିଥିଲେ ଯେ ଭୈରବ ହେଉଛି ତାଙ୍କ ବଡ଼ ଭାଇ। ଭୈରବକୁ ବି ଅଧିକ କିଛି ଫରକ ପଡ଼ୁନଥିଲା ଯେ ସେ ଦୁଇ ଜଣ ସାବତ ମାର ପୁଅ ଝିଅ। ଏତିକି ନୁହେଁ, ଭୈରବ ନିଜ ବାପାଙ୍କୁ ବି ବହୁତ ଭଲ ପାଏ। ଭୈରବ ଏହା ମାନୁଥିଲା ଯେ ତା ବାପା ଯାହା ବି କରୁଛନ୍ତି ତାହା ସବୁ ଠିକ୍। ସେଥିପାଇଁ ନିଜ ଭାଇ ଭଉଣୀକୁ ସେ ଈର୍ଷା ବି କରୁନଥିଲା। ନିଜ ଭାଇ ଭଉଣୀ ଭଳି ତାକୁ ଭଲ ପାଆନ୍ତି। ଏମିତି ବି ୟଶବନ୍ତ ନିଜ ବଡ଼ ଭାଇ ଭୈରବକୁ ବହୁତ ଭଲ ପାଉଥିଲା। ଦୁଇ ଭାଇ ମିଶି ଭଉଣୀ ଗୀତାଞ୍ଜଳିର ଯତ୍ନ ବହୁତ ଖୁସିରେ ନେଉଥିଲେ, ବହୁତ ସ୍ନେହର ସହିତ ଯତ୍ନ କରୁଥିଲେ। ଯେପରିକି ଏମିତି ଥିଲା, ସେପଟେ ଭୂତଙ୍କ ଘାଟିରେ ଯେବେଠୁ ମୃଗାବତୀ ଶିଳାକୁ ସ୍ଥାପନ କରାଗଲା, ସେଇ ଜାଗାରେ ଲୋକଙ୍କ ପରିସ୍ଥିତି ଆହୁରି ଖରାପ ହେଲା। ଯେଉଁମାନେ ଗାଁରୁ ବାହାରକୁ ଯାଉଛନ୍ତି ଆଉ କେବେ ଫେରୁନାହାନ୍ତି। ବାହାର ଗାଁରୁ କେହି ଗାଁ ଭିତରକୁ ବି ଆସୁନାହାନ୍ତି। ଏହି ଡର କାରଣରୁ ଗାଁ ସୀମା ପାର କରିବାକୁ ବି କେହି ଚାହୁଁନାହାନ୍ତି। ସମସ୍ତେ ଡରି ଡରିକି ଗାଁ ଭିତରେ ହିଁ ଜୀବନ ବଞ୍ଚୁଛନ୍ତି। ମୁଁ ବୁଝିପାରୁନି ଅସଳରେ କ'ଣ ହେଉଛି। ଆଉ କେତେ ସମୟ? କିଛି ଯୁବକ ଏହାର ସମାଧାନ ଖୋଜିବା ପାଇଁ ଯାଉଥିଲେ, ହେଲେ ଯିଏ ବି ଗଲେ ଫେରି ପାରିଲେ ନାହିଁ। ଏତେ ବର୍ଷରୁ ଗୋଟେ ଲୋକ ଆସିନି। ଆମେ ଯାହା ବି ଫସଲ ଉଠଉଛୁ, ଆମ ପଶୁଠୁ ମିଳିଥିବା ଭୋଜନରୁ ଆମେ ବଞ୍ଚିଛୁ। ଆମର ସାହାଯ୍ୟ କରୁଥିବା ଲୋକ ନିଶ୍ଚିତ ରୂପରେ ଆସିବେ। ଇଏ ବି ଜାଣୁନି ସେ ଭୟଙ୍କର ଶିଳା ଆମ ଗାଁରେ କେମିତି ଆସିଲା। ତାକୁ ଛାଡ଼ିକି ରାତିରେ ପିଶାଚ ବୁଲେ। ତା ଆଖି ସାମ୍ନାରେ ଯଦି ତମେ ଆସିଗଲେ ରକ୍ତ ପିଇକି ମାରିଦେବ। ସେ ଆଗରୁ ହିଁ ଗାଁର 28 ଜଣକୁ ମାରିକି ରକ୍ତ ପିଇ ଦେଇଛି। ଆମେ କିଛି କରିପାରୁନୁ। ଗାଁର ବାହାର ଯିବା କଥା ତ ଆମେ ଭାବି ବି ପାରିବୁନୁ। ସେ ପିଶାଚ ରାତିରେ ଆସୁଛି, ଦିନରେ କୋଉଠି ଥାଏ କାହାକୁ ବି ଜଣା ନାହିଁ। ସେଥିପାଇଁ ଆମେ ରାତିରେ ଘରରେ ହିଁ ରହିବୁ। ଆମକୁ ବଞ୍ଚେଇବା ବାଲା କିଏ ନ ଆସିବା ଯାଏଁ ଆମ ସ୍ଥିତି ଏମିତି ହିଁ ଥିବ। ଏବେ ଠାକୁର ହିଁ ବଞ୍ଚେଇବେ। ମୋତେ ଗୋଟେ ଉପାୟ ଆସିଛି। ମୁଁ ନିଜ ଅଣ୍ଟାର ଚାଡ଼ିଆରେ ଗୋଟେ ରସି ବାନ୍ଧିବି, ସୀମା ପାର କରିକି ଗାଁର ଅନ୍ୟପଟକୁ ଯିବି ଆଉ କାହାକୁ ନେଇ ଆସିବି। ଜାଣିବା ଅସଳରେ ସୀମାରେ କ'ଣ ହେଉଛି। ଯେତେ ଯାଏଁ ମୁଁ ଯିବି ସେତେ ଯାଏଁ ରସି ଛାଡ଼ନ୍ତୁ। ରସି ଅଟକି ଗଲେ ବୁଝିଯିବେ ମୁଁ ବିପଦରେ। ଆପଣ ରସି ଟାଣିଦେବେ, ବୁଝିଯିବେ ମୁଁ ଆସିବି। ନହେଲେ ମୋର ଶବ ଆସିବ, ଜଣାପଡ଼ିବ କ'ଣ ହେଉଛି ସେପଟେ। ଏଟା ଗୋଟେ ଭଲ ଉପାୟ, ହେଲେ ତମ ନିଜ ପ୍ରାଣ ବିପଦକୁ ପକଉଛ। ଏଟାର କ'ଣ ଭରସା ଅଛି ଆମେ ଗାଁରେ ରହିକି ଜୀବିତ ରହିବୁ? ଆଜି ନହେଲେ କାଲି ମୁଁ ସେ ପିସା ଛାତରେ ମରିଯିବି। ମୋ ବାପା ମା ବି ମରିପାରେ। କିଏ ସାହସ କରିଲେ ହିଁ ସମସ୍ୟାର ସମାଧାନ ହେବ। ମୋ ବିଷୟରେ ଏତେ ଭାବିବେନି ଆପଣ। ମୋ ଯୋଗୁଁ ଗାଁର ଭଲ ହେଲେ ମୋତେ ଆଉ କ'ଣ ଦରକାର ହେବ? ଏପରି କହି ସେ ଗାଁରେ ସମସ୍ତଙ୍କୁ ହଁ କରାଇଦେଲା। ଠିକ୍ ଅଛି, ସନ୍ଧ୍ୟା ହେବାକୁ ଆସୁଛି, ତିଆରି ହେଇଯାଅ। ତା ଅଣ୍ଟାରେ ସେ ରସି ବାନ୍ଧି ଗାଁ ସୀମାରେ ଏକୁଟିଆ ହିଁ ଚାଲୁଥିଲା। ଗାଁ ଭିତରୁ ବନ୍ଧା ହେଇଥିବା ରସିରୁ ବନ୍ଧା ହୋଇ ରସି ବାନ୍ଧିକି ରସିକୁ ଗ୍ରାମ ପ୍ରଧାନ ଧୀରେ ଧୀରେ ଛାଡ଼ୁଥିଲେ। ବହୁତ ସମୟ ଯାଏ ରସିକୁ ଢିଲା ଛାଡ଼ିବା ପରେ ସେପଟେ ଯୁବକ ଭୂତଙ୍କ ରାସ୍ତାରେ ପହଞ୍ଚିଲା। ଏକୁଟିଆ ହିଁ ଚାଲୁଥିଲା। ଯୁବକ ଏକୁଟିଆ ହିଁ ଚାଲୁଥିଲା। ଯୁବକ ତାଳିର ଶବ୍ଦ ଶୁଣିଲା, ତାପରେ ବି ସେ ପଛକୁ ବୁଲିକି ଦେଖିଲାନି। ସେ କେବଳ ଆଗକୁ ବଢୁଥିଲା। ଏତେ ଗଭୀର ଜଙ୍ଗଲରେ କିଏ ତାଲି ବଜେଇକି ଡାକୁଛି? ମୋତେ କିଛି ସନ୍ଦେହ ହେଉଛି। ମୋତେ କ'ଣ
ମୁଣ୍ଡ ନ ବୁଲେଇକି ସିଧା ଯିବା ହିଁ ଏବେ ଭଲ ହବ। ଏପରି ନିଜ ମନରେ ଚିନ୍ତା କରେ ବହୁତ ସାରା ସାହସ ଗୋଟେଇ ପଛକୁ ନ ଦେଖି ସିଧା ଚାଲି ଚାଲିକି ଯାଉଥିଲା। କମଳାର ଆତ୍ମା ତା ପଛେ ପଛେ ଥାଏ। ପ୍ରିୟା, ଓ ପ୍ରିୟା, ତମକୁ କହୁଛି ପଛକୁ ଦେଖୁନ। ପ୍ରିୟା, ଓ ପ୍ରିୟା, ତମକୁ କହୁଛି ବା ପଛକୁ ଦେଖୁନ। ସେଇ ମିଠା ସ୍ୱରରେ ଯୁବକ ପଛକୁ ବୁଲିକି ଦେଖିଲା ଆଉ ବାସ୍ ସେଇଠି ପଥର ରୂପରେ ବଦଳିଗଲା। ରସି ଅଟକି ଯିବାରୁ ରସି ଅଟକିଗଲା, କିଛି ହେଇଥିବ, ଶୀଘ୍ର ଟାଣ। ସେ ଶୀଘ୍ର ଶୀଘ୍ର ରସିକୁ ଟାଣୁଛନ୍ତି। ଯୁବକକୁ ପଥର ରୂପରେ ଫେରୁଥିବାର ଦେଖି ଗାଁରେ ସବୁ ଲୋକ ଭୟଙ୍କର ଭାବରେ ଚିତ୍କାର କରି ଘର ଭିତରକୁ ଦୌଡ଼ିଗଲେ।